ስርዓት ብልጽግና ክሳብ ዝሃለወ ናይ ህዝቢ ትግራይ ህልውና ኩሉ ግዜ ኣብ ሓደጋ እዩ ዘሎ ስርዓት ብልጽግና ክውገድ ተዘይክኢሉ ኤርትራ ተሪር መልሲ ይባላ ኣብ ትግራይ ጸሊም ክዳን ተገይሩ ክሕለፍ ኣብ አዲስ አበባ ብጻዕዳ ክዳን ተገይሩ ክሕለፍ ነዞም ንፍትሕን መሰልን ዝቃለሱ ዘለዉ ተጋሩ እንተላይ ናቶም አክቲቪስት ኮይነ ኣብ ጎኒ ውጹእ ህዝቢ ትግራይ ደው እንተበልኩ من تجاجي خايب لني سلامات بيتسب كمان يخاتكم يا ولو ما عند ما وانا ون الزرارة بنزل قد حيزلكم متسئل له نزل شانالي سبسكرايب كم ونزل فيديو لايك مقاركم كثر سعو نعمدنا إيش ما راح تسكب لهم قناة الزرارة بخوين زغني عبدو سوشيال ميديا الدحو واحدنا برز قلنا أبينا دبروزين أب كينيا نيروبي أركي جور الله سمن معي جور الله تباهلو الزرارة بخوين قنين يردك عبيتي أبزر باب بتعم تحاوسنا سلام قد خونا النعيون بنا قنينا نيرنا يو بدت مال على زوج حابريتا بند حوحات جن عرق الزبهاليلن السرعة زكية أفا حوحات ويكع تجري بسلام تنبر سدي تخيل عرق الزبهاليلن ندبلنا أيو اسكاس معكم سرعة بالسجنا حساب زهلو نهز بتجري هلونا كل جزء بحدا جاي يزلو سرعة بالسجنا كوجد تزايكيلو كل جزء هزونا بحدا قال لنا سلسلة سرعة زين خوجد كلاتنا جز خالنا يننا بعدنا سرح كل صرح كل كلام لنا زبلجن كسمر اللي زلوا وقداي كم زخنا خنا قمت ندهل مال سوزين مقبر كله عقم زلوا تجراوي ناب سراوي تخصمبر زخيلون كصمبر فاينانس حجز زخيل بلوجيستكس حجز زخيل بخالي منقد حجز زخيلون كله حجز كلاتنا عيدني تتحايزنا زي سرعات زي حدا نجر غيرنا هلونا ناون الرقاقصنا قصال هيوتنا عدلنا نون نوصلنا لكونات كنا الرقاقص كن لنا زبل ايتي خنا حلفوا نخيل مال احتمالاتي يا حواتكم سمعوا زلخم بكا ده بلصقنا انت هاليو حزب تግራይ كنبر سدي يخيل نحن لما السرعة زي فنطفئه علىنا يوم نوق خمس تداد يوم زحبر زلوخم سمعوا زلخم ندحو حت ናይ ጽምዶ ስራሕ ደሞ ሃዚ እናተጀመረ ኦሬዲ ሃዚ መሪጾም ሓላፊ መሪጾም ምክትል ቀመንበር መሪጾም ጸሓፊ መሪጾም ወታደራዊ መራሒ ኩሉ ወዲኦም እዮም ሃዚ ትጽበይ ዘላ ናይ ጽምዶ ወታ ውግእያ ናይ ጋራ ውግእ ብሓደ ኮይኖም ዝዕወትሉ ውግእ እሳ ተተጀሚራ ደሞ በቃ አትሊስት በሰለሰ ወርሒ አብይ ኮድቅ እዩ በሰለሰ ወርሒ ምክንያቱም አንቶ ከም ዘወልክዎ ዚአር ስትራቴጂክ እዮም ይፈልጥዎ እዮም ከመይሎም ሰሜን ሸዋ ምጽሕ ከም ዘሎም ይፈልጥዎ እዮም ናይ ቆቦ ሰራዊት አው ይቀበጥ ሕደጎ ጎበዝ መራሒት ለኮ ናይ ቆቦ ሰራዊት ከቢብካ ተጻጽንሖ እስካ አዲስ አበባ ካትውጋ አዲስ አበባ ሰራዊት የለን እኮ አዚ ኩሉ ሰራዊት ለብ ትግራይ ይመጽ ዘሎ ስለ ሓሊፍካ ትቆርጾ ሻዕቢያ ይፈልጥሉ እዮም ትዴፍ ይፈልጦ እዮም ሃሚ ከም ዝቁረጽ ሃሚ ከም ዝውቃዕ ስለዚህ ጽምዶ ፈሪሕዎ ዘሎ አብይ እዚ አያ ናይ ኤርትራ አቋም ብጣዕሚ ጽሪ ዝበለ እዩ ግልጽ እዩ ብዙ አፕሪሺየት ዝገብሮ ፕሬዝዳንት ኢሳያስ ስሕተት ይህል እዩ ኩሉ ሻብ ሓደ ግዜ ተሰሓት ክልተ ሰለስተ ኣርባዕተ ግዜ ተተሰሓትካ ግን ጥዑይ ኣይኮንካ ስለዚህ ናይ ኤርትራ አቋም ግልጽና ጽቡቅ እዩ ትግራይ ህዚ ቀልጼላ ትሉላ ማዓት ይመጹ ሽምግልና ይመጹ ምናምን ላብ ትግራይ ምናምን ሪጀክት ደብረጽዮን አይቅበልን አነ ኮንታክት አይገብርም እዚ ናይ አሜሪካ አምባሳደር ይሉ ስለዚህ ብዙሕ ነገር የሞንግ ስለዚህ አብይ አሚኑ ዝደራደር ሰብተሎ አይደራደሩን ሸፋዚለ ከምዩ ዘሎ ዋላ ቀጻላይ ግን ዝደራደር ተሎ በቃ ጥዑይ አይኮንን ይደራደር ዝደለው ይገብር ድሑ ላባቶም ይምለስ መስፋኖ ኮይኑ ኩሉ ሕወሓት ወቂዑ ኮይኑ ካው ሕወሓት ትደክምላ በቃ ላፋኖ አትይዎ መልሱ ስለዚህ አብይ ዝአምን ሰብ ጥዑይ ሰብ አይኮንን አብይ ዝአምን መራሒ አይኮንን ምክንያቱ ሓደ ሰለስተ ግዜ ትሪኦ ናይቲ መራሒ ባህሪ ሕሸታም እዩ ሌባ እዩ አጭበርባሪ እዩ ብምታይ አብይስ ብምታይ ተአምኑ አቆም ዘይብሉ አታላላይ ስለዚህ ምስ አብይ ዝህሊ ድርድር የለን ስለዚህ ኤርትራ ነጽጋቶ እያ ሕወሓት ነጽጋቶ እያ ፋኖ ለነጽግዎ እዩ በቃ ስለዚህ ድርድር የለ አብይ ጥራሕ አብይ ናይ መጨረሻ ምጥፋን
مدمساسن يا حاتكم سمعوا زلهم عبز هذا الجزء كلهم تريقوا ملهم ده حوحات وكون ده شعبية هو أيمن بلسقنا خط قوم زلوا وين حبر زلوا بقى هذا الناس ما قال لي حتى نلو نعرق حتى نلو قد نحن أين عرقن كنا تخوينا بقى هلا هذا تجري يبقى زلوا ولا هلا إرتراسي كل تخوينا كل تخوينا غدا بلسقنا السرعسي تقرير خط علوه إلهم ترجموا لهم أميريا لا تزاربيهم نقيناتكم زدالو نقيناتكم زجمرو ونيم زحبر زلو خمسة زلهم دك عبيتي يا وحوات صمد ما أبزد على درجة خمسة بس حي زحبر زلو أبز هزجيزة يا مراحتي تم عبيت العلوة مراح حمارة إن بعد دبرت ينون كيدهم أخيبا خمسة جوارو هايلو نوص ونير ما تدبرت إن كم سخدة أخيبا جيران كم زنورو مراحل مريض أو كل نجار كم زمرات وبزعب أبصمدو يزحبر زلو أبز هزجيزة أبزو وانزي نزوم نفتحن مسلن زقالو سوزلو تغارو انتلاي ناتوم اكتيفيست خوينه ابغوني وصو حزب تግራይ دو انتبولكو من تغاغي خايبلني درعات اشل بشاشا ودايلو علاونت ايرترانا واغا عداغا خوردو بمحلانو طراي نتان لو علاونت خبر واغا زخفلت ايرترا زخفئه صلاي ايرترا نتناي صلايا وطن بزمسلا كتل مسون كتزرارقون اتخيللو بالحات كتفتش ملوء مسلا اللوا أبقى قراو سرعات نتسلايخا بزرخب كايو عدل بزين حسياب بموقعيخا تنع كم زي بلكات قبرو شارتر حبرات منقستات يين شارتر انكت حمسان حدن نفسو كفلا لاو يتهاجر رئسان اي متكلخال تفترع او مسل كم زلو وايز قلت سرعات بلسقنا بعلو نلو علاو النت ايرترا بحبتو بمئتو نيرترا نتسمع سقات نمقنطات زمسلا سقومتناي موساد مورالون استراتيجيون مغنياتي بواي ركب سلازي إرترا اتحونا مريتا خساب مصباي بعين وتادراو استراتيجي حدقا مصواي إرترا مستقراي كونا مسكالوت حيلتات إثيوبيا وتادراون بوليتيكاون مرددا اختقبر انتدا جميرا ازي نخالوات زوابو هبطي كونان تقارون كالوت إثيوبياويانن ون مس إرترا حبيروم كسرحون كلو ني إرترا دسن مبال زي كونس نهلاويهم أقداس سلزغوني أنصار تصره حزبن سلامن زغونه سرعات حبير كامل كلاس مسرتنا استراتيجيا وحبارا وربحا مخانوخا كزنقاع يبلون أبقى هراوي بوليتيكا أبدي سابا تصره حزبن تصره سلامن زغونه سرعات انتهاليو حاده اتشقرنا بقربا بالتهاجراتنا يمسفحفح عدلو سفيه كلته نيرتران حزبتات إثيوبيا بحبار سلزصلو نمو قادونا حبار قالس زحتت أب تاريخ قالس بيرتران حزبتات إثيوبيا اتبدي سابا زنبرناي درق وتادراو سرعات نغلط يوم حزبتات بمعرض شقونن نمولو زوباغرنا أفريقيا سلام زسانني نيرو حزباو جنبار نيرترا حرا خموصا حليفو مسحيلتات إثيوبيا حوحات متحببار كساب أدي سابا مسقوام نتناي درق سرعات كم زودق جيري نايزي مسكرنت صادق عن رأس برجخ بيوتون كله خبز ملوق حقي سمعنا الملس كبحر دار أمونغو بحر دار إذا استقبروا اللقند مخنيات دما عبدي سابا سلامة وسرعات انتزي هاليو نا إيرترا سلام لو على ونتن سلام يركبني خبز بالمرداتاي مسائي زمدناتاتنا حزب إيرتران حزب إثيوبيان كمتي كساب تسعان حدن نمص بحبار تقالسنا له مسائي زمدناتاتنا حزب إيرتران حزب إثيوبيان كمتي كساب تسعان حدن نمص بحبار تقالسنا له حدش نهزو ويحدش فلسفنا يبلنا كابزي 25 عمتات عنوت نحنا تماهرنا لنا حزب إيرترا تماهر له حزب إثيوبيا وين تماهر له بقندو حزب تግራይ تماهر له نابين خيد كابزي حزب إثيوبيا بزح تماهر له ما قدو خفلت كقيل له زي حجي أمونغو إيرترا أمونغو حزب إثيوبيا دلو زندناهات كترحا حزب إيرترا خمس تقبر الله شعبيا خمس قرا شعبيا خمس فترات حزب إثيوبيا خمس قبرت حزب زوبازو خمس قبرت قدم كسابة دي سابة تانكتاتنا المدافعنا نحيزنا أتغلنا كون جهرا كنا نأتينا زنا كنا نأتينا نمسعي عدلنا حزبتات إثيوبيان إيرتران إلنا سرحنا له حجونة تاريخي دقامي زولوت سرعات أبي أحمد لكع خمناي درق عوشت إثيوبيا مسوزمو تراي زي كونه سكور باب تاقرات أم الدفار لو على ونت تسأميدو يركب أب تحت خمزة مسلخونتات إيرترا أب قنتهم نفتحن هلونا نزقالوس إثيوبيا ويان كوينا نتني حبار تسألا أم إلاي اتقدم تتسعوتوتو ترى كدقمو دلوتيا أنس ذات خديني يعني وخشرت خدان جوغانيا خدان قرازاتيا نمين يزبا يزول نيرا سكاولو معانتي
ካብ ሕዚ ድሕሪት ግን ዘበት ንማንም ይህባን ባዕለይ ተኸዲነ ባዕለይ ክምክተላ ባዕለይ ከም ቆላ ዝደሊ ንምንታይ ዋ ብዙሕ ሓደር ኣለና ስለዚ ኣብዚ ዘለኻ መንእሰይ ብድሕሪና ዘሎ መንእሰይ ሓደራ ኩሎ ዝደሊ ዋ መንዳኑ ኣይንውዕለይ ብድሕሪና ዘለው መናእሰይ እውን መንእሰይነትና ሹም ኸዊድና ሕማቕ ሞት ከይንመውት ምስቶም በረኻ ዘለው መሓዙትና ደጀንን ግንባርን ኮይና ከንስለፍ መልእኽቲ የመሓላልፍ ኣብ ትግራይ ጸሊም ክዳን ተገይሩ ክሕለፍ ኣብ ኣዲስ ኣበባ ብጻዕዳ ክዳን ተገይሩ ክሕለፍ ሰላም ሰላም ደቂ ዓደይ እንኳዕ ኣውፅሕኩም ንበዓል ኣሸንዳ ኣውፅሕና ክብል ደሊ ሓደ መልእኽቲ ኣለኒ ጽኒ ኢልኩም ክሰምዑን ድማ ጻውዒ ትገብር ኣሸንዳ ኢምብላክ ዝብል ጎስጓስ ቀኒ እዩ ፍትሒ ዝብል መልእኽቲ ብድሕረ ባይትኡ ግን እንታይ ምዃኑ ይንፈልጦን ፍትሒ ከዚ ይኾነን ፍትሒ ንሓትት ዘለና ካብ 2013 ጀሚርና ከም ንዘውዱ ዘላ ኣሕዋትና ልዕሊ ኣሽሓት ተደፍራ ደቂ ኣንስትዮ ኣሕዋትና ዝተቐተላ ደቂ ኣንስትዮ ኣሕዋትና ፍትሒ ንሓትት ኣለና ፍትሒ ክንሓትት ኣለና ግን በዓላ ፅልሚትና ኣይኮነን ኣብቲ ኩናት ሰዓት 2013 14 15 ኣብ ኩሉ በዓልና እናኸበርና ኢና ፍትሒ ንጥይቕ ነርና ማለት እዩ ናይ ኸዚ ግን ፍሪ ኢሉ ዝተረእየ ነገር ኣብ ትግራይ ጸሊም ክዳን ተገይሩ ክሕለፍ ኣብ ኣዲስ ኣበባ ብጻዕዳ ክዳን ተገይሩ ክሕለፍ ኣብ ትግራይ ብሓዘን ክሕለፍ ኣብ ኣዲስ ኣበባ ብሳዕስዒት ክሕለፍ ዝግበር ዘሎ ጎስጓሲ ክንርድኦ ዘለና ፍትሒ ንሓተትኻ ኢኻ በዓላትኻ ትኽብር ባህልታትኻ ትኽብር ማለት እዩ ኣሸንዳ ሃይማኖታዊ በዓል እዩ ካብ ቆፂኡ ከዓ ባህልና ቋንቋና መንነትና ነፋልጠሉ በዓል እዩ ካብዚ ሓሊፉ ግን ደቂ ኣንስትዮ ኣሕዋትና ዝሓለዩ ዝመስሉ ኣብ ትግራይ ጸሊምትና ክውዕል ኣዴታት ጨጉረን ከይቆነና ደቂ ኣንስትዮ ኣሕዋትና እታ ኣብ ዓመት ዝረኸባ ነፃነት በዓለን ከየኽብራ ኣብ ትግራይ ጸሊምትና ንክሓልፍ ኣብ ኣዲስ ኣበባ ግን ብህምዝ መልክዕ ብድሙቕ ንክሓልፍ ምድላዎም ወዲኦም ኣለዎ ማለት እዩ ስለዚ ተቐባልነት የብሉን ፍትሒ ንሓተትና ሃይማኖታዊ በዓልናን ባህልታትናን ንፋልጠሉ መዓልቲ እዩ ብድሙቕ ክነኽብሮ ኢና ኣብ ትግራይ ዘለና ሰባት ማለት እዩ ስለዚ እዚ ኣጀንዳ እዚ ክትርድእዎ ዘለኩም ሓደ ሓደ ሰባት ካብ ስምዒት ወፂና ማለት እዩ ልዕሊ 6-7 ዓመት ንደቂ ኣንስትዮ ኣሕዋትና ፍትሒ ንጥይቕ ዘለና ሰባት ኢና ብመላእ ንህዝቢ ትግራይ ተጨፍጨፈ ሕብረተሰብ ኣለና ፍትሒ ንሓትት ኣለና ፍትሒ ትሓትት ተለኻ ግን በዓልኻን ሃይማኖትኻን እንድሒት ሓዲካ ይኾነን ማለት ኤርትራ ተሪር መልሲ ይባላ ንኢትዮጵያ ተኻሊእ ከዓ ተሪር መልሲ ኤርትራ ንናይ ኢትዮጵያ ናይ ባሕሪ ድሌት ኢት መልሲ ናይ ኢትዮጵያ ናይ ባሕሪ ድሌት ባዕሎም ብሚኒስትራቶም ተዛሪቦም ምዃን ዓብይዎምስ ሕዚ ብሚድያታት ገይሮም ሚድያታት እንዳኸፈሉ ናይ ሚድያ ሰባት እንዳኸፈሉ አርቲክላት ጽሒፍና እንዳወሉ ዘቕምጡ ሚድያታት ኣለዉ ወል እዞም ሚድያታት እዚኦም ንሕና ንርድኦም ኢና ብደንብ እውን እንዳገለፅና መፂና ኢና ናይ ሚድያ ቃልሲ እንተስዒርና የለውን ንሳቶም ካብኡ ድሕሪ እዩ የለውን በቃ ግራውንድ የብሎም ሜዳ የብሎም ሜዳ ዘይብሉ ኣበይ ከይዲ ይቃለስ ሜዳ የብሎም መቃለስ ሜዳ የብሎም ንሳንስ ዓራኢና ኣለና እዚዩ ዝኣምን እዚ ዝርዳእ ሰብ ስለተሳእነ ክላይ መርሒነትና እዩ ኤርትራ ግን ንዓኣቶም መልሲ ይባላ ንኣብነት ናይ ኤርትራ ኤምባሲ ኣብ ኣሜሪካ ኣብ ዋሽንግተን ዘሎ ኤምባሲ ዝሃቦ መልሲ እዩ ኢትዮጵያ ወደብ ንምርካብ እትገብሮ ናይ ላዕላውነት ሕቶ ሕጋዊ ንምግባር ሕጋዊ ንምምሳል ዝተፈላለዩ ሚድያታት ዘውፅዎ መረዳእታ ሓሶት ምዃኑ ይቕምጥ ብሶኒ እዩ ዕላዊ መግለፂ ሂቡ ዘሎ ናይ ኤርትራ ኮነ ናይ ዝኾነ ይኹን ኣፍሪካዊ ሃገር ላዕላውነት ናብ ድርድር ይቐርብን ስለዚ ኢትዮጵያ ላዕላውነት ኤርትራ ጥሒሳ ባሕርና ተእዩ ዋንነት ተሓትት ኣለኹ ምባል ኣይከኣልን እዚዩ መሰረታዊ ሕቶ ናይ ኢትዮጵያ ወይ ሕጋዊ ሕቶ ናይ ኢትዮጵያ ምሲሎም ዘቕረቡ ዶቼ ቬሌን ፎሬን ፖሊሲ ዝበሃል መጽሔትን ናይ ኢትዮጵያ ሕቶ ሕጋዊ ንምምሳል ሞኪሮም እዮም ሕቶ ወደብ ሕቶ ወደብ ክራይን ወይ ናይ ክራይ ሕቶን ወይ ናይ ሊዝ ሕቶን ናይ ዋንነት ሕቶን ግን ዝተፈላለዩ እዮም ይብሉ
በዚህ ህዝቢ ኢኮኖሚያዊ ዕብየት ጂኦግራፊያዊ አቀማምጣ ላዕላውነት ናይ ሓንቲ ሃገር ንምጥሓስ ምኽንያት ክኾኑ ይኽእሉን ይብል ብጣዕሚ ወሳኒ ዝኾነ መልእኽቲ ምኽንያት ክኾኑ ይኽእሉን ስለዚ ናይ ንግዲ ድልየት ምትሕብባር እምበር ወራረ የድልን ንግዲ እንተደልዮም በዚ ህዝቦም ክዕግብ ዝኽእል ንግዳዊ ምንቅስቃስ ተደልዮም ንተሓባበሪ ዝበሃል እምበር ዋንነት ባሕሪ ክሕተት ኣይኽእልን ብ1890 ናይ ባዕላ ድንበር ዘስተኻኸለት ኤርትራ 1993 ብፈረንጂ ማለት እዩ ከዓ 99.8% ህዝባ መረፅ ተባሂሉ መሰል ዓርሰ ውሳንኡ ከረጋግፅ ኣብ ዝተዋሃበሉ ናፅነት ዝመረፀት ዓዲ እያ ዝመረፀ ዓዲ እዩ ስለዚ ኤርትራ ላዕላዊት ዓዲ እያ ኣብ ናይ 2002 ናይ ኣልጀርስ ውዕል እውን ድንበራ ፍሉይ እዩ ድንበር ናይ ኢትዮጵያ ናብ ባሕሪ ዝቐረበሉ ኣይነበረን የለን ኣይህሉን ከዓ ይብል ኤርትራ ናይ ቀይሕ ባሕር ዞባ ሃገራት ውሽጢ ስለ ዘላ ኣብ ናይ ቀይሕ ባሕር ዞባ ኣብ ዞባ ቀይሕ ባሕር ዘለዋ ሃገራት ዝርዝር ስለ ዘላ ወይ ስለ ዝኾነት ምስ ዩናይትድ ዓረብ ኤሚሬትስ ምስ ዩናይትድ ስቴትስ ምስ ሰዑዲ ምስ ኢጅፕት ምስ ሶማልያ ምስ ግብፅን ምስ ሶማልያን ንግዳዊ ረኽቢ ክትገብር ተፈጥራዊ እዩ ስለዚ ንግዳዊ ረኽቢ እምበር ኢትዮጵያ ንምግላል ወይ ኢትዮጵያ ንምጉዳእ ተባሂሉ ዝተገበረ ረኽቢ የለን እዞም ሚድያታት እዚኦም ግን ኢትዮጵያ ንምጉዳእ ኤርትራ ምስ ኣሜሪካ ምስ ስዑዲ ምስ ግብፅን ምስ ሶማልያን ምስ ዩናይትድ ዓረብ ኤሚሬትስን ረኽቢ ትገብር ነይራ ኢሎም ይቕምጣው እዚ ጌጋግረም ዩናይትድ ዓረብ ኤሚሬትስ ኣበይ ከም ዘለዎ ግን ኣይፍለጥ ቅድሚ ሕዚ እንተኮይኖም ኣይደኖ እዚ ኢትዮጵያ ንምጉዳእ ተባሂሉ ምስ ዚአን እውን የተገበረን ይትረፍዶ ምስ ዩናይትድ ዓረብ ኤሚሬትስ ስለዚ ስርዓትና ኣምባገነን ስርዓት እንዳበሉ ክገልፁ ከለው የራሓቀና እምበር ኣየቀራርበናን ስርዓትና ንዓና እምበር ንዕኦም እውን ኣይኮነን ስለዚ ኣብ ዘይእትዎም እንዳኣተው ሓንቲ ላዕላዊት ሃገር ላዕላውነታ ጥሒሶም ባሕራ ክጠልቡ ከለው ኣፈላላይና እንዳሰፍሐ ይኸድ እምበር እቲ ድልየት ባሕሮም እውን ክዕግብ ዝኽእል ኣይኮን ኤርትራ ናይ ማንም ሃገር መሬት ኣይትደልን ናይ ባዕላ እውን ካሊእ ኣይትህብን ዝብል መልሲ እዮም ሂቦም ዘለው እዚ ናይ ኤርትራ ኤምባሲ ኣብ ኣሜሪካ ዘውፅኦ መግለፂ እዩ ብጣዕሚ ውሕሉል መግለፂ ኢለ ዝኣምን ያው ብዙሕ ኔጋቲቭ እውን የብሉን ዲፕሎማቲክሊ ዝተቐመጠ መልሲ እዩ ዝብል እምነት ኣለኒ ሎሚ እውን ሳላ ፀረ ድሮን እዩ ዘይደገመት ተሪፋ ናልባሽ ሕጂ እውን ተንዣብብ ትህሉ ሓድሽ ነገር እንተሃልዩ ብደንቢ ኣብዴት ክንገብረኩም ኢና ኣብ መረዋ ኣብ ዝሓለፈ 4 ግዜ እያ ደብዲባ 12 ግዜ ክድብድብ ተሓሲቡ ነይሩ ፀረ ድሮን ኣይተተኮሰን ከዓበሉና ሓንቲ ክትኩስ ኢላ ኣይትመፅን ክደጋግም ፀረ ድሮን ከም ዘሎ ነዚኣተን እውን ቴስት ንምግባር ክኾኑ ክእል እዩ ማእኸል ህዝቢ እንዳኣተወ ዝወቅዕ ዘሎ ፀረ ድሮን ግን 100% መድሕን ኮይኑ ክኸደካ ይኽእልን ናብ ዓዲ መፅአን ክትኩሳ እንተኽኢለን ሓደጋ ኣሎ ተቕንቡላ ንምንታይ ሰብ መሬትና ይወድቕ ከም ዕድል ጉድኣት የብፅሐን ፀረ ድሮን ምህላው እውን ክንደይ ናይ ዝኣክል ረብሓ ምዃኑ ርኢኹም ኢኹም ነቲ ህዝቢ ኣድሒንዎ ኢለ ዝኣምናል ፀረ ድሮን ዘትረፎ ፀረ ድሮን ዘድሓኖ ብሓይሊ ፈጣሪ እውን ዝድሓነ ህዝቢ እምበር ህዝቢ ክወቅዕ ይመፅዩ ትግራዋይ መስዋዕት ክትኸፍል እንተሊካ ቤተ መንግስቲ ንምቁፅፃር ዘይኮነስ ቀይሕ ባሕር ንምቁፅፃር ይኹን ሞስ ኣለዎ ትርጉም ኣለዎ ተነኣሰ ምክንያቱና መጀመርያ ተጠቃሚ ንስኻ ምስ ኣሕዋትካ ብሓባር ክትነብር ትኽእል ንስኻ ኢሳያስ ስለ ዘሎ ሻዕብያ ስለ ዘሎ ኢኻ ምስ ኤርትራዊ ሓውካ ምስ ትግርኛ ተዘራቢ ሓውካ ተፈላሊኻ ትነብር ዘለኻ ኢንክሉዲንግ ኤርትራዊ እዞም ክልተ ውድባት ክሳዕ ዘለው ትግራይን ኤርትራን ብሰላም ክነብራ እየን ትግራይን ኢትዮጵያን ብሰላም ክነብራ እየን ኢትዮጵያን ኤርትራን ብሰላም ክነብራ እየን ኢልካ ከይትሓስብ ኣብ ኤርትራ ደላይ ለውጢ ኣብ ትግራይ ደላይ ለውጢ ምስ ዝህሉ ምስ ኣብይ ኣሕመድ ክነብር ይኽእል እዩ ኣታ ደላይ ለውጢ ኤርትራ እውን ንስኻ ዘይትነብረሉ ዓሳ ዘይኮነስ ዓሳ ዝበልዕካ ኮይንካ ትነብር ትባሕሪ ትግልገለሉ ዘይኮነስ ትጥሕለሉ እንተኮይኑ ዋላ ዓሰብ ሂብካ ምስ ኣብይ ኣሕመድ ኮይንካ ኤርትራ ተመዕብላ ይልሕሸካ ንኣውሮፓ ትኸይድ ዘለኻ ንኣሜሪካ ትኸይድ ዘለኻ ፈቲኻ ዲኻ እንታይ ይገብረልካ እንካን ሃባን ዋላ የዋፂ ኢለ ዝኣምን ኤርትራ እንታይ ይገብረልኩም ባፅዕ ትጥቀምሉ ዶ ነው ዓሰብ ፈርገድት ዓሰብ ማሓሸዋና መለ ገልና መለ ቀደሙ እንተኾነ ዝረብሕ ይነበረን ሃዎ ንኣብይ ኣሕመድ ምንም ዝገብረሉ ይኮነን ንኤርትራ ዝፍይደላ ኣይኮነን ንኤርትራ ዘድልያ እቲ ዘሎ መሬታ እቲ ዘሎ ባሕሪ እኹል እዩ ኣብ ኤርትራ ዘየለ ስርዓት እዩ ኣሽካዕላ ዝፃወት ስርዓት ወይ ድማ ፕሬዚዳንት ኣለኩም
كي تغيروا جزا كي تهانسوا من قد كي تصرحوا زز منقص لكم كي تمعولوا ددبهم كتنوروا انترنت كي تراخوا عالم كي تفلتوا تقبر منقص لكم زي غير زلوا يكون زي مستغير رأس انت الليكا تنكي مثلا بوليفيا افريكا ونبركنا فاسو مس خالو تعدتاتكو كينيا كوسدي لون بحري كون اندي زخونه يكون حزبي بحرنا يمطق مسل اللويو تكاريس يكون تسمعميو تماقيلس يكون تواهيبو it does not matter you cannot stop it you can't مستزلو population نا ኢትዮጵያ ፍላይ ቀደሙን እንተኾነ ኢህአዴግ ዝበሃል ሩሙስ ህወሓት ዝበሃል ሩሙስ ካብ ኢትዮጵያ ንኤርትራ ካብ ትግራይ ንኤርትራ ጓኒዩ ብሙሉእ ማይሂቡ መውፅኢ መፈናፈን ዘይብላ ዓዲ ስለዝገደፈ ዳ እምበር ፍትሓዊ ማለት ይኮነን ተጋሩ ስለዝኾና ባሕሪ ይጠምቀመናን ማለት ይኮነን ይትረፍደን ሕና ተጋሩ ኤርትራውን እዩ ዘይጥቀመሉ ምስ ኢትዮጵያ ሰላም እንድሕር ዘይፈጢሮም ናይ ኤርትራ ባሕሪ መውዓሊ አድጊ መስተይ ወይ ድማ መውዓሊ ዓሳ ሞድማት ዝበልዕ ዓሳ ይኸውን ትረስት ናበይ ክኸይድ ካሊእ ሰብ ሱዳን ናይ ባዕላ ኣለዋ ጅቡቲ ናይ ባዕላ ኣለዋ ሶማሌ ናይ ባዕላ ኣለዋ ንመን እዮም ክነግዱ ተልሚ